ມື້ນີ້ຕື່ນແຕ່ເຊົ້າໄປເອົາຄິວຢູ່ໂຮງພະຍາບານໃຫ້ແມ່ຫວາພີ່ນ້ອງ ເພາະວ່າມື້ນີ້ແມ່ຫວາມີນັດເນາະ ເຮົາກະຊິເອົາໃບນັດໄປຈັບບັດຄິວເພື່ອລໍບັດຄິວ ລໍພົບໝໍຕອນ 8 ໂມງເຊົ້າ ບໍ່ຮູ້ວ່າຊິໄດ້ຄິວຕອນຈັກໂມງພີ່ນ້ອງ ບໍ່ຮູ້ວ່າຊິໄດ້ຄິວຕອນເທົ່າໃດເນາະພີ່ນ້ອງ ໄປເບິ່ງນຳກັນເລີຍວ່າເຮົາຊິໄດ້ຄິວທີ່ເທົ່າໃດໃຫ້ແມ່ຫວາມື້ນີ້ເນາະ. ຕື່ນຕັ້ງແຕ່ພີ່ນ້ອງຕີ 4 ຕີ 5 ເນາະ ເພື່ອໄປເອົາຄິວ ປະໆໆ ພີ່ນ້ອງ. ຕອນນີ້ກະມາຮອດໂຮງພະຍາບານແລ້ວພີ່ນ້ອງ ໄປໆໆ ມີ ຂະໜາດນີ້ຫາຍັງມີຄົນມາລໍໄດ໋ນີ້ຫາ ມີລົດເຂົ້າມາພ້ອມເຮົາກະຫຼາຍຄັນຢູ່ເດ້ພີ່ນ້ອງ. ເບິ່ງຄືຊິບໍ່ມີໃຜ ແຕ່ວ່າທາງໃນເຕັມເລີຍ ຄົນມາເອົາຄິວ. ອໍ ເອົາອັນນັ້ນມາ. ມີແຄ່ນີ້ບໍ່? ມີຄິວແລ້ວ ອ້າວ ຄືບໍ່ຕົງມື້ນີ້? ວັນທີ 10 ມີນາ 69 ໂອ້ ຍ້າຍມາອີກແລ້ວ ລໍແປັບໜຶ່ງ. ປ້າ ພີ່ນ້ອງ ມາກົດຄິວຕັ້ງແຕ່ຕີ 5 ພີ່ນ້ອງເຊື່ອບໍ່ວ່າເຮົາໄດ້ຄິວທີ່ເທົ່າໃດພີ່ນ້ອງ? ຄິວທີ 4 ປ້າ ມື້ນັ້ນເນາະ ແມ່ຫວາເພິ່ນມານະ 8 ໂມງເນາະ ເພາະວ່າບໍ່ຮູ້ພີ່ນ້ອງວ່າຕ້ອງມາກົດບັດຄິວກ່ອນ ໄດ້ຄິວທີ 69 ແຕ່ວ່າມື້ນີ້ຫາມາແຕ່ຕີ 5 ນະ ໄດ້ຄິວທີ 4 ປ້າ ໂຊກດີອັນນີ້ພີ່ນ້ອງ ເພາະວ່າເວລາເຮົາມາເຮົາຈັ່ງບໍ່ໄດ້ລໍນານພີ່ນ້ອງເອີຍ. ບັດນີ້ເຮົາກະຊິພາກັນເມືອອາບນ້ຳ ກິນເຂົ້າກິນນ້ຳ ແລ້ວຈັ່ງພາແມ່ຫວາເພິ່ນມາ ເພາະວ່າໝໍເພິ່ນເຂົ້າ 8 ໂມງເນາະພີ່ນ້ອງ. ພີ່ນ້ອງ ເຮົາກະຊິບໍ່ໄດ້ລໍດົນແລ້ວເນາະມື້ນີ້ເນາະ. ປະ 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 ໄປຕຽມຕົວຢູ່ເຮືອນບັດນີ້. ໜາວໆ ໄດ໋ຕອນເຊົ້າພີ່ນ້ອງ ແບບມັນລົມຫັ້ນນະເນາະ ມັນລົມໜາວ ກາງເວັນຮ້ອນ. ມາຮອດໂຮງພະຍາບານແລ້ວພີ່ນ້ອງ. ລົດຫຼາຍເນາະ ບໍ່ມີບ່ອນຈອດ. ເອື້ອຍນາງເພິ່ນຊິໄດ້ເມືອຖ້າຢູ່ເຮືອນບັດນີ້ຫາ ບ່ອນຈອດເຕັມແລ້ວ. ໄປທາງນີ້ບໍພີ່? ແມ່ຫວາໄດ້ຄິວທີ 4 ໂຊກດີຂະໜາດເລີຍພີ່ນ້ອງເອີຍ ຈັ່ງບໍ່ໄດ້ນັ່ງດົນເນາະ ແມ່ເພິ່ນນັ່ງນານເພິ່ນກໍເມື່ອຍເນາະ ຜູ້ເຖົ້າ. ໄປຢືນບ່ອນໃດ ມີຊ່ອງໃດ? ແມ່ມາຫຍັງວະ? ມາຮອດແລ້ວກະໄປຍື່ນບັດຄິວເນາະພີ່ນ້ອງ ແລ້ວກະໄປຊົ່ງນ້ຳໜັກ ວັດຄວາມດັນ ນີ້ມາຕໍ່ຄິວເລີຍ. ແມ່ຫວາເນາະພີ່ນ້ອງ ສຽງແບບຄົນຫຼາຍຫັ້ນນະ ເພິ່ນກະຊິບໍ່ຄ່ອຍໄດ້ຍິນ ເຮົາກໍຕ້ອງຢືນຄູ່ໄປກັບແມ່ຫວາເລີຍພີ່ນ້ອງ ຢ້ານເພິ່ນເຮັດບໍ່ຖືກເນາະ. ພີ່ນ້ອງ ເຮົາຕື່ນເຊົ້າເນາະ ແລ້ວກະງ່ວງນອນ ກໍເລີຍວ່າມື້ນີ້ເຮົາໜ້າຈະໃຊ້ເວລາລໍຄິວເນາະ ເຖິງວ່າຊິໄດ້ຄິວທີ 4 ມັນກະອາດຈະນານແດ່ ເພາະວ່າເພື່ອໝໍຊິເຂົ້າມາແບບແຕ່ລະເຄສຫັ້ນນະພີ່ນ້ອງ ກໍເລີຍວ່າຊິໄປຊື້ກາແຟກິນ ແຕ່ວ່າຕອນນີ້ນະ ຫາຮ້ານກາແຟບໍ່ເຈີ. ມີບອກວ່າມີອາເມຊອນເນາະ ຢູ່ໃນອັນໂຮງບານ ຈັກຊິຢູ່ໝ່ອງໃດເນາະ ຊິຫາເຈີ. ດຽວຫາຖາມຄົນຮ້ານຂາຍຂອງກ່ອນເນາະພີ່ນ້ອງ ຮ້ານຂາຍຂອງຢູ່ໂຮງບານນີ້ ຮ້ານກາແຟຢູ່ຕົງໃດ? ຫາແນວໃດກໍບໍ່ເຈີ. ໂອ້ ນີ້ໄງ ອ້າວ ເຈີແລ້ວ ຢູ່ໝ່ອງນີ້. ຕອນນີ້ກະມາແຕ່ໂຮງໝໍແລ້ວເນາະພີ່ນ້ອງ ກະຊິມາອັບເດດອາການແມ່ຫວາໃຫ້ຟັງວ່າເປັນແນວໃດເນາະ. ສະບາຍດີ. ສະບາຍດີເດີ. ມື້ເຊົ້ານີ້ກະພາກັນຕື່ນແຕ່ເດິກແຕ່ເຊົ້າພີ່ນ້ອງ ໄປເອົາຄິວເນາະ ແລ້ວກະແມ່ຫວາເພິ່ນກະໄດ້ຕວດເລັວເຕີບ ໄດ້ມາໄວເຕີບເນາະພີ່ນ້ອງ. ມື້ເຊົ້ານີ້ກະໄດ້ ເຂົ້າ ຂົ້າໄປຫາໝໍພີ່ນ້ອງ ໝໍເພິ່ນກະເຂົ້າໄວອີກໄດ໋ ເຊົ້ານີ້ກະໄດ້ເນາະ. ແມ່ນໆ ເປັນນຳເຮົາໄດ້ຄິວໄວ ເພິ່ນກະເລີຍແບບ ເຮົາໄດ້ເຈີເພິ່ນໄວຫັ້ນນະພີ່ນ້ອງ. ຄົນທີ່ໄປລໍຄິວກະຫຼາຍ. ບາດນີ້ອັນ ແມ່ຫວາພີ່ນ້ອງເອີຍ ຄິວທີສີ່ກະຖືວ່າອາການກະບໍ່ໄດ້ໜັກເນາະ ເພິ່ນກະເລີຍໃຫ້ຄິວໜັກໆ. ຄົນທີ່ອາການໜັກນະ ຕວດກ່ອນ. ແມ່ນ ຄົນທີ່ແບບ ເພິ່ນແບບວ່າຍາກຫັ້ນນະ ເພິ່ນກະຕວດກ່ອນ ແຕ່ວ່າເຮົາກະຖືວ່າເລັວເຕີບຢູ່ ອອກມາກະປະມານ 9 ໂມງເຄິ່ງແມ່ນເນາະ ແປັບດຽວຄືວ່າ. ໄປຮອບແລກພາແມ່ໄປ 8 ໂມງ. ບໍ່ຮູ້ ອ່າ ໂຕບ່າຍ 3 ໂມງພີ່ນ້ອງ ຮອບແລກ. ເພາະວ່າຖາມຄົນທີ່ເພິ່ນໄປ ເອົ້າ ມາຕັ້ງແຕ່ຕີ 5 ຕີ 5 ກໍມີຄົນກົດຄິວ. ມື້ເຊົ້ານີ້ເກືອບເນາະ ເກືອບແມ່ນກົດບໍ່ໄດ້ ເພາະວ່າແມ່ເພິ່ນບໍ່ມີບັດປະຊາຊົນແຫຼະ ມັນບໍ່ມີອັນເລກບັດປະຈຳຕົວນະພີ່ນ້ອງ ກໍເລີຍວ່າເກືອບແມ່ນບໍ່ໄດ້ ອັນຍາມເພິ່ນກໍບໍ່ຮູ້ວ່າ ເອົ້າ ບໍ່ມີເລກປະຈຳຕົວແລ້ວຊິເອົາເລກຫຍັງກົດຫັ້ນນະ. ແລະພໍດີວ່າມີພະຍາບານ ແລະເພິ່ນຮູ້ເນາະພີ່ນ້ອງ ເພິ່ນກໍເລີຍກົດໃຫ້. ໂອ້ຍ ໂຊກດີຂະໜາດໄດ້ເຈີພະຍາບານ ແບບວ່າເຮົາກໍບໍ່ໄດ້ເຄີຍໄປກົດບັດຄິວຫັ້ນນະພີ່ນ້ອງ. ແລະບາດນີ້ເນາະ ຫຼັງຈາກທີ່ໝໍເພິ່ນເຂົ້າມາກວດແມ່ຫວາ ເພິ່ນກໍເອີ້ນຫາຍາດໃຫ້ເຂົ້າໄປຟັງພີ່ນ້ອງ ໄປຟັງອາການວ່າເປັນຍັງໄງບ້າງ. ເພິ່ນກໍບອກວ່າແຜແມ່ຫວານະເກືອບແຫ້ງແລ້ວ ອາການດີຂຶ້ນມາກ ເພິ່ນວ່າເນາະ. ມີແຕ່ວ່າຕໍ່ໄປໝໍຈະໄມ່ໄດ້ນັດ ແຕ່ວ່າໃຫ້ດູແລລ້າງແຜເປັນປະຈຳທຸກວັນເນາະພີ່ນ້ອງ ໃຫ້ລູກລ້າງແຜໃຫ້ ແລ້ວກະເອົານ້ຳເກືອເບຕາດີນລ້າງໃຫ້ມັນສະອາດ ແລ້ວກະບໍ່ໃຫ້ມັນໂດນນ້ຳຫັ້ນແຫຼະພີ່ນ້ອງ. ກະອາການໂດຍລວມເນາະ ແມ່ຫວາກໍຄືດີຂຶ້ນຫຼາຍເພິ່ນວ່າເນາະ ມັນກໍມີໂອກາດຫາຍຫັ້ນແຫຼະພີ່ນ້ອງ ແຕ່ວ່າເພິ່ນເບິ່ງແຜມັນກະແຫ້ງເນາະ ແຫ້ງດີຫັ້ນນະ ເພາະວ່າແມ່ຫວາເພິ່ນບໍ່ໄດ້ໃຫ້ໂດນນ້ຳເລີຍ ເວລາອາບນ້ຳກະບໍ່ໄດ້ໂດນນ້ຳເລີຍພີ່ນ້ອງ ກົວມັນອັກເສບເນາະ. ກະໝໍເວົ້າອັນອາການດີຂຶ້ນແບບມັນແຫ້ງຫັ້ນນະພີ່ນ້ອງ ແບບໝໍເບິ່ງເນາະ ເພິ່ນກະມີແບບປະສົບການຫຼາຍເນາະແມ່ເນາະ. ແມ່ເພິ່ນກະໂລ່ງອົກໂລ່ງໃຈຂະໜາດເລີຍພີ່ນ້ອງ ມື້ເຊົ້ານີ້ຫັ້ນ ຫຼັງຈາກທີ່ແບບໝໍເວົ້າວ່າອາການດີຂຶ້ນ ແບບດີຂຶ້ນມາກແລ້ວຫັ້ນນະເນາະແມ່ເນາະ. ເຈົ້າຮູ້ສຶກແນວໃດບັດນີ້? ຮູ້ສຶກວ່າດີໃຈວ່າຊິໄດ້ເມືອບ້ານແລ້ວ. ດີໃຈພີ່ນ້ອງ ແມ່ຫວາກໍມາຢູ່ໄທຫຼາຍອາທິດແລ້ວພີ່ນ້ອງ ຄິດຮອດບ້ານແລ້ວພີ່ນ້ອງເອີຍ ຄິດຮອດນ້ອງນ້ອຍເນາະ ເພິ່ນຢູ່ພຸ້ນກັບສາວສຸກ ກະຢາກເມືອບ້ານແລ້ວພີ່ນ້ອງ ແມ່ຫວາກໍໄດ້. ມີແຕ່ເມືອ ຮັກສາແຜໃຫ້ດີໆ. ແມ່ນ ຢ້ານມັນອັກເສບ. ທີ່ສຳຄັນກະ ແມ່ນ ສຳຄັນກໍຄືຄວບຄຸມເບົາຫວານ ແລ້ວກະລ້າງແຜເປັນປະຈຳ ໄມ່ໃຫ້ມັນຕິດເຊື້ອນະພີ່ນ້ອງເນາະ. ເພິ່ນກໍບໍ່ໄດ້ໃຫ້ຢາອີກ. ແມ່ນ ແຫ້ງແລ້ວ ກິນເກີນກໍບໍ່ໄດ້. ແມ່ນ ເພິ່ນກໍບໍ່ໄດ້ໃຫ້ຢາຕໍ່ເນາະ. ກະຄ່າໃຊ້ຈ່າຍກະຖືວ່າກະໂອເຄເດ້ພີ່ນ້ອງ ສຳລັບແບບວ່າຄົນລາວເນາະ ມາຮັກສາຢູ່ໄທນະ. ຮອບນີ້ ຮອບທຳອິດນະເສຍ 30 ບາດເນາະ ແລະໝໍນັດອີກມື້ນີ້ກະເສຍ 370 ບາດພີ່ນ້ອງ ກະຖືວ່າໂອເຄເນາະ ກະຖືວ່າໂອເຄລາຄານີ້ ເພາະວ່າໝໍເພິ່ນກະຮັກສາດີພີ່ນ້ອງ ແລ້ວກະແບບກະດີເນາະພີ່ນ້ອງ. ແມ່ນ ຖືວ່າດີ. ດີ ຄຸນໝໍກໍມີປະສົບການ. ແມ່ນ ເພິ່ນເບິ່ງເພິ່ນເວົ້ານີ້ແມ່ນຄວາມເພິ່ນ. ແມ່ນ ຄືມັນກະເປັນນຳບຸນແດ່ເນາະ. ແມ່ຫວາຍັງບຸນຫຼາຍເພິ່ນວ່າ ຍັງບຸນຫຼາຍກໍບໍ່ເປັນຫຍັງ. ທຳອິດດື້ຂະໜາດເລີຍ ແມ່ບໍ່ຢາກມາ. ສະບາຍໃຈ ແມ່ນ ສະບາຍໃຈ ແມ່ຫວາເພິ່ນມາ ຫຼັງຈາກມາແຕ່ໂຮງບານເນາະພີ່ນ້ອງ ແມ່ຫວາກະ ໂອ້ຍ ຍິ້ມແຍ້ມແຈ່ມໃສ ແລ້ວກະກິນເຂົ້າແຊບເດ້ພີ່ນ້ອງ ແຕ່ວ່າເຂົ້າກະບໍ່ໄດ້ກິນເຂົ້າໜຽວເນາະ ກິນເຂົ້າຈ້າວ ເຂົ້າສວຍໄປພີ່ນ້ອງ ກິນເຂົ້າກ້ອງປະສົມເນາະ ແລ້ວກະງົດຂອງຫວານ ນ້ຳຕານແມ່ຫວາເດີພີ່ນ້ອງ 135 ກະຖືວ່າຢູ່ໃນເກນທີ່ ກະຖືວ່າຕ່ຳຢູ່ເນາະ. ແມ່ນ ກະຖືວ່າໄມ່ສູງຫັ້ນນະ. ຖ້າເຖິງແບບ 140 ນີ້ກະ ຄົນເຮົາປົກກະຕິກະຖືວ່າປົກກະຕິພີ່ນ້ອງ 140 ແມ່ຫວາ 135 ກະຖືວ່າຢູ່ໃນເກນທີ່ດີ. ສ່ວນເອື້ອຍໝີເພິ່ນກະກວດເນາະເບົາຫວານ ແບບວ່າເຮົາກົວແບບວ່າກຳມະພັນຫັ້ນນະ ແມ່ເປັນເບົາຫວານ ແລະເຮົາກໍກວດເບິ່ງວ່າເຮົານີ້ເປັນລູກນີ້ນະ ມັນຈະແບບເປັນກຳມະພັນຫຼືເປົ່ານະພີ່ນ້ອງ. ດີທີ່ວ່າມີເຄື່ອງຕວດນ້ຳຕານເດ້ພີ່ນ້ອງ ຄືນ້ອງໂຕກຽວກໍຕວດເບິ່ງເນາະ ຕັ້ງແຕ່ຢູ່ບ້ານກວດເບິ່ງກໍ 91 ແລ້ວເອື້ອຍໝີເພິ່ນຕວດໃຫ້ມື້ເຊົ້ານີ້ກໍ 91 ຄືກັນ. ເອື້ອຍໝີເພິ່ນເທົ່າໃດ? 91 ຄືກັນພີ່ນ້ອງ. ແຕ່ວ່ານ້ອງນ້ອຍຫາ ກວດໃຫ້ເພິ່ນນຳ 80 ນ້ອງນ້ອຍນ້ຳຕານຕ່ຳພີ່ນ້ອງ. ຍັງນ້ອຍຫັ້ນ. ແມ່ນ ແມ່ກໍບໍ່ເປັນ ຍັງນ້ອຍ ຈົນເຖົ້າຊຸດລູກ. ຄືເພິ່ນເວົ້າອັນ ຊຸດລູກຈະໄດ້ເປັນ. ກຳມະພັນກໍສ່ວນໜຶ່ງ ແຕ່ວ່າ ກິນເນາະ ຄວາມກິນ ຫຼືວ່າແບບມັນຢູ່ທີ່ເຮົາຫັ້ນນະພີ່ນ້ອງ. ຖ້າກິນແບບກິນຫຼາຍ ບາງຄົນບໍ່ມີກຳມະພັນກໍເປັນ ຖ້າວ່າເຮົາກິນຫວານຫຼາຍຫັ້ນນະພີ່ນ້ອງ. ທີ່ສຳຄັນຄືກາງຄືນນະຫ້າມກິນຫວານເດີພີ່ນ້ອງ ເພາະວ່າຮ່າງກາຍມັນໄມ່ເຜົາຜານແລ້ວ ມັນກໍຈະເຖິງເວລານອນແລ້ວຫັ້ນນະ. ຄືແບບຄ້າຍໆຄົນລົດຫຸ່ນນີ້ແຫຼະ ຄົນລົດເບົາຫວານນະ ໄມ່ກິນຫວານ ແລ້ວກໍໄມ່ກິນຂ້າວເກີນ 5-6 ໂມງເຢັນນະພີ່ນ້ອງ. ແມ່ຫວານຄືກັນເນາະ ກະແມ່ຫວາເພິ່ນຄະລຳປາຮ້າ ຄະລຳແບບໄມ່ກິນເຄັມ ໄມ່ກິນປາຮ້ານະ. ລູກກໍກິນນຳໄດ໋ພີ່ນ້ອງ ເພາະວ່າທຳກັບຂ້າວໃຫ້ແມ່ ແລ້ວກໍກິນດ້ວຍກັນເລີຍຫັ້ນນະພີ່ນ້ອງ ເພື່ອແບບບໍ່ໃຫ້ແມ່ເພິ່ນຢາກນຳ ແລ້ວກະແບບວ່າຂະໜາດເຮົາກໍກິນໄດ້ຫັ້ນນະພີ່ນ້ອງ ແມ່ກໍຕ້ອງກິນໄດ້ ແບບເປັນກຳລັງໃຈໃຫ້ແມ່ແບບນີ້ຫັ້ນນະ. ແມ່ນ ກິນແບບຄືແມ່ກິນເລີຍ ລູກກໍໄດ້ເນາະແມ່ເນາະ. ເອີ ລູກກໍກິນນຳແມ່ວ່າ ແຊບແມ່ ແຊບແມ່ ແມ່ນ ກໍແຊບຢູ່. ຄືແມ່ຫວານະ ເພິ່ນຈະແບບໜຶ່ງກິນເຂົ້າໜຽວແມ່ນບໍ່ພີ່ນ້ອງ ບາດນີ້ນ້ອງໂຕກຽວກໍວ່າ ເດ ລູກກໍຍັງກິນນຳຫັ້ນນະພີ່ນ້ອງ ລູກກໍຍັງກິນໄດ້ ແມ່ກໍຕ້ອງກິນໄດ້ ແບບເປັນກຳລັງໃຈໃຫ້ແມ່ແບບນີ້ນະພີ່ນ້ອງ. ກໍຊິປະມານນີ້ເລີຍເນາະແມ່ເນາະ ເປັນກຳລັງໃຈໃຫ້ແມ່ຫວາພີ່ນ້ອງເອີຍ. ແມ່ຫວາກໍຂໍຂອບຄຸນຂອບໃຈທີ່ຜູ້ໃຫຍ່ໃຈດີເພິ່ນເຮັດພາສປອດໃຫ້ ແລ້ວກໍມີກຳລັງໃຈສົ່ງເຂົ້າມາ ແມ່ຫວາກໍດີມາ ມີພີ່ນ້ອງ FC ຊ່ອຍ ແມ່ນ ກຳລັງໃຈແມ່ຫວາ ໂອ້ຍ ດີມາ ເປັນບັກໃດກໍດີນຳພີ່ນ້ອງ FC ໃຫ້ກຳລັງໃຈ. ບັດນີ້ ແມ່ນ ຜູ້ໃຫຍ່ໃຈດີເພິ່ນກໍເຮັດພາສປອດໃຫ້ ບັດນີ້ໄປມາກໍຍາກແຫຼະ. ແມ່ນ ຂອບຄຸນຂອບໃຈມາກໆເດີ ໃຫ້ທຸກ FC ທຸກທ່ານ ໃຫ້ຂຶ້ນຍອງໆ ບໍ່ໃຫ້ລົງຈັກເທື່ອ ສາທຸ ໃຫ້ອາຍຸໝັ້ນຂວັນຍືນ ເດີນທາງໄປໃສກໍແຄ້ວຄາດປອດໄພເດີ ສາທຸ. ແມ່ຫວາກໍສົດຊື່ນແຈ່ມໃສພີ່ນ້ອງເອີຍ ໜ້າຕາໃສກວ່າຕອນນັ້ນເນາະ ຕອນເປັນໃໝ່ໆນັ້ນໜ້າ ແມ່ນ ແບບເສົ້າໆ. ຕອນນີ້ກໍພໍ ແລ້ວກໍໝໍເພິ່ນເວົ້າກັນດີເນາະ. ຮູ້ສຶກດີໃຈ ຮ່າງກາຍກໍ ມີກຳລັງໃຈ ຟື້ນຟູເລັວບັດນີ້ພີ່ນ້ອງ. ແມ່ຫວາ ໂອ້ຍ ບັດນີ້ທ້າວຫາຍລະ ຊິພາເພິ່ນໄປເລາະພີ່ນ້ອງ ມີແຕ່ແຜນການແລ້ວ ບັດນີ້ຢາກໄປໝ່ອງນັ້ນ ຢາກໄປໝ່ອງນີ້. ແມ່ນ ກໍໃຫ້ກຳລັງໃຈເພິ່ນ ແມ່ນ ວ່າຖ້າທ້າວຫາຍນີ້ນະພີ່ນ້ອງ ດຽວຈະພາໄປປິກນິກ ພາໄປແບບໄປຫຼິ້ນບ່ອນຫັ້ນບ່ອນນີ້ນະພີ່ນ້ອງເນາະ ເພື່ອເປັນກຳລັງໃຈໃຫ້ແມ່ເພິ່ນຫາຍເລັວໆ. ແມ່ນ ເຊົາແລ້ວຈັ່ງກິນ ຢາກກິນຫຍັງກໍໄດ້ເນາະ. ກະກິນກໍບໍ່ໄດ້ກິນຫຼາຍ ກິນແບບພໍປະມານພີ່ນ້ອງ ກິນພໍແບບ ພໍຊິມ ບໍ່ໃຫ້ເກີດແຜ. ແມ່ນ 2 ເດືອນແລ້ວບໍ່ໄດ້ກິນໝາກໄມ້ ໝາກອີ່ຫຍັງ ແລ້ວກໍກິນຫວານ ກິນເຂົ້າໜຽວ 2 ເດືອນແລ້ວ. ເພິ່ນແນະນຳມາໃຫ້ກິນ ກິນຢູ່ ເດ້ ກຳລັງປູກຢູ່ ຢູ່ບ້ານຫະ ກຳລັງກ້າ ເພິ່ນມີປະມານນີ້ແຫຼະແມ່ ຕົ້ນມັນຫະ ມະເຂືອເທດນະພີ່ນ້ອງ ຊື້ມາກໍກິນຢູ່ ຊ່ຳນີ້. ເອົາ ພີ່ນ້ອງ ສຳລັບຄລິບນີ້ ຝາກພໍ່ແມ່ພີ່ນ້ອງກົດໄລ ກົດຕິດຕາມ ກົດແຊເດີ ແລະທີ່ສຳຄັນບໍ່ກົດຂ້າມໂຄສະນາ. ພົບພໍ້ກັນໃໝ່ຄລິບໜ້າເດີ ສະບາຍດີ ສະບາຍດີ ບາຍບາຍ.